อารมณ์เบื่อมิงลาบาชินอคุจมะจอมเมเปกะจอนีเลก็รอยั่วๆเลเนจั่วๆเลเนอาจารย์ยิขันอองติ้งท้าลงยะเดเปกะจอนีเลဖြစ်ပါတယ်ရှင်ปฐมวุซงจมารกัลละเป้โกยีเนตะญะสิ่งท้าบะเมกัลละเป้โกจมะนะขั่วอต้องพุท้าบะเดเป้แท้มาเบกกิ้งโซดาเนเน่แท้แม้ยีแท้แม้พี่ยินตะญะสิ่งท้าบะแม้อะห่ามากะเลเป้อ่ะปั่วพี่รอซ้าลูกก้องดาဖြစ်ပါတယ်ตะญะสิ่งท้าพี่ဖြစ်တဲ့အတွက်ကြောင့်အခုကျွန်မတို့กะละเป้ကိုစကြောဖို့ပြင်ဆင်ကြရအောင်ပထမအောင်ဆုံးကျွန်မတို့កောင်းញင်းຫມုတ်ကို3ခွက်ထဲပါမယ်กะละเป้2ခွက်မှာកောင်းញင်းຫມုတ်ကต้องขวบาชินปีแรกขาจารอเป้หม่องกูจะมานักขวดแท้ไล่บาเรกองยิ้มหม่องต้องขวบเป้หม่องนักขวดแท้ปีตัวบาบีสามหม่องกูแลตะขวดแท้แมปีเรขาจารอจมารออจอม่งกูเนเน่เทไลบาระเนเน่ลีเทไลบาระปีรอซาเนเน่ลีเทเมซาเทเรตัวจองเปกะปูปีรออายตาผิดสีบาระอาลงเทปีตวาบีโซยินจมารอเยกูแลต้องขวดเทบาเมရှိကသုံးခွက်ခွဲထဲရမှာပါဒါပေမဲ့တဝက်ကိုတော့နောက်ဆုံးမှာကျွန်မထဲပါမယ်တမအောင်အကုန်လုံးနေထားပါမယ်အားလုံးတမပြီးသွားပြီဆိုရင်တော့ကျွန်မတို့ကြံတဲ့ရေတဝက်ကိုထဲပါမယ်ပေးကရေကျဲလို့ရင်လည်းမကောင်းပါဘူးပြစ်လွင်းရင်လည်းမကောင်းဘူးအနေတော်ဖြစ်ဖို့လိုပါတယ်ကဲခုဆိုရင်တော့ဘဲကအနေတော်လေးဖြစ်နေပါပြီဒီပုံစံကအနေတော်လေးပါနောက်ဆုံးအနေနဲ့ဘေကင်းဆိုဒါလေးကိုနည်းနည်းလေးထပ်ထည့်လိုက်ပါတယ်ဘဲကြော်လေးရွတ်ရွတ်ကျွတ်ကျွတ်လေးဖြစ်စေရန်အတွက်ဆိုဒါလေးကိုထပ်ထည့်လိုက်တာပါကဲခုဆိုရင်ကျမစိတ်တိုင်းကြပါပြီစကြောပါတော့မယ်ကျမကတော့ဒီဒေအိုးလေးကိုကက်ကက်လေးဒီလိုကြော်တာကိုပို့ပြီးတော့သဘောကျပါတယ်ကြော်ရတာလဲပို့ပြီးတော့မြန်တယ်အခုဆိုရင်ခဏလေးနဲ့ကြက်တော့မယ်นี่กูปုံมันเลยจม้าเราลงท่าพูดโลบาร์เลยอปออาวกูจม้าเราลานไปท่าเมย์อคูโลอันนี้ยังตั้งลาได้ที่จม้าเราจอไปพูดโลบาร์เลยแกดีปုံซันซวนတော့อณีตอဖြစ်နေပါပြီจม่ารู้สกาเนี่ยสีတွေကိုစစ်ထားပါမယ်ပြီးတဲ့ခါကျတော့จม่ารู้ဘန်းထဲမှာပဲจော်လေးကိုအေးခံထားပါမယ်အင်းနေပြီဆိုရင်จม่ารู้သိမ်းထားလို့ရပါပြီရှင်จม่าก็တော့လေလုံးတဲ့ plastic egg ထဲမှာကုံလုံးကိုတင်ထားပါတယ်ဒီပဲကြော်နေလေးကတော့အချင်းရင်နဲ့ဒီတိုင်းစားရင်လည်းကောင်းပါတယ်ကြည့်ပါဦးပဲကြော်လေးကကျွတ်ကျွတ်ကလေးနဲ့ရွတ်ရွတ်ကလေးဖြစ်နေပါတယ်ကျမရဲ့ပဲကြော်နေအတိုင်းစမ်းသပ်ပြီးတော့ကြော်ကြည့်ပါဦးဒီလိုလေလုံးတဲ့ plastic egg နဲ့တေချာတင်ထားမယ်ဆိုရင်နှစ်နဲ့ခြေပြီးတော့အကြာကြီးခံပါတယ်အရသာလည်းလုံးဝမပြတ်ပါဘူးဒ
ดีเป้จอนี่เลยก็ยูยูเล่เนี่ยยันรวยได้ตัวจังจะมาเต็มพี่อะไรเช่นพี่บาร์เลยจีซูเต็มบาร์เลยเช่น